ພີ່ນ້ອງມາ ມື້ນີ້ງຽບເຫງົາຊະເຫຼືອເກີນ ລູກຄ້າບໍ່ມີພໍຄົນພີ່ນ້ອງ. ກາບສະບາຍດີຕອນບ່າຍຈ້າ ສະບາຍດີເບິດທຸກຜູ້ທຸກຄົນເດີພີ່ນ້ອງເດີ. ຫັ່ນເສັດ ອີ່ຫຍັງເສັດ ນັ່ງມຸງປ້າບົວ ປ້າບົວກໍຊິມານັ່ງທຳແຄບໝູ. ໂອ້ຍ ຫຼືວ່າລູກຄ້າເພິ່ນຮູ້ວ່າປ້າບົວເຮັດແຄບໝູບໍ່ນໍ ເພິ່ນຈັ່ງບໍ່ຟ້າວມາ. ຖ້າມາກິນມື້ອື່ນບໍ່ນໍພີ່ນ້ອງ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມຈ້າພີ່ນ້ອງຈ້າ. ບໍ່ມີລູກຄ້າກໍມານັ່ງຄົນແຄບໝູແກກໆໆໆນີ້ແຫຼະຈ້າ. ຫຼັງຈາກທີ່ກ່ຽວເອົານ້ຳມັນເພິ່ນແລ້ວຮຽບຮ້ອຍ ປ້າບົວກໍຊິທຳແຄບໝູເນາະ ແຕ່ວ່າໃຊ້ເວລາດົນໄດ໋ພີ່ນ້ອງ. ນີ້ປ້າບົວຂົ້ວມາໄດ້ໄລຍະໜຶ່ງແລ້ວພີ່ນ້ອງນີ້ ນັ່ງມຸງປ້າບົວ. ປ້າບົວຊິເຮັດແບບວ່າໃຈເຢັນເດ້ພີ່ນ້ອງ ບໍ່ເລັ່ງບໍ່ລີບ ຄ່ອຍໆເຮັດໄປ. ມີພີ່ນ້ອງທ່ານໜຶ່ງເພິ່ນວ່າ ປ້າບົວທຳແຄບໝູໃຫ້ດູໜ່ອຍເດີ ຖືໂອກາດເຮັດໃຫ້ເບິ່ງເລີຍເດີຈ້າພີ່ນ້ອງ. ສູດປ້າບົວນີ້ ປ້າບົວຖືໂອກາດທຳໃຫ້ດູເລີຍນະຈ້າ. ໃສ່ໄຟອ່ອນ ອ່ອນໆກາງໆຫັ້ນແຫຼະພີ່ນ້ອງນີ້ ມີແຕ່ໜັງເພິ່ນ ຄ່ອຍໆ ຄ່ອຍໆຄົນໄປເລື້ອຍ ກ່ຽວໄປເລື້ອຍເນາະ ຈົນກວ່າເພິ່ນຊິແຂງພຸ້ນລະ. ຕອນນີ້ເພິ່ນຍັງນິ້ມຢູ່ເນາະ. ປ້າບົວກໍທຳໄປເລື້ອຍ ທຳໄປເລື້ອຍ ທຳມາໄດ້ໄລຍະໜຶ່ງແລ້ວນີ້ພີ່ນ້ອງ ໄລຍະໜຶ່ງແລ້ວ ປະມານເຄິ່ງຊົ່ວໂມງແລ້ວ. ເຮັດແຄບໝູ ດົນໆຊິໄດ້ມາເທື່ອໜຶ່ງ ໜັງໝູງາມໆ. ໂດຍ ເອົາ ເຮັດເບີໃຫ້ຫຼານແດ່ ເອົາ ພໍດີໄດ້ກັບແຄບໝູເລີຍ. ມັນບໍ່ທັນຕິລູກ ມື້ອື່ນພຸ້ນຊິໄດ້ກິນນັ້ນ. ຂອງແຊບມື້ ອື່ນ ມື້ອື່ນ ມື້ອື່ນໄດ້ກິນ. ໜັງໝູປ້າບົວ ມື້ນີ້ ເຮັດມື້ນີ້ ບໍ່ໄດ້ກິນມື້ນີ້ເດ້ພີ່ນ້ອງ. ໂດຍ ໃຈເຢັນໆ ຕ້ອງໃຈເຢັນໆໄດ໋ ແຄບໝູນະ. ມື້ອື່ນ ມື້ອື່ນ ມື້ອື່ນບໍ່ຄືຢາແລ້ວບໍ່? ບໍ່ ມັນກໍມີຢູ່ຫຼາຍມື້. ມື້ອື່ນຊິວ່າກິນໃໝ່. ນັ່ງຄົນແຄບໝູໄປ ຈົ່ມຫາລູກຄ້າໄປ ມາແລ້ວພີ່ນ້ອງ ມາແລ້ວໜຶ່ງຄົນ ຄົນແລກຂອງວັນນີ້. ຫຼືວ່າຊິມາຊ່ວງບ່າຍບໍ່ນໍ ລູກຄ້າປ້າບົວເນາະ. ເນາະ ໜາວເຮີ້ຍ. ຫຍັງກໍໃຫ້ອາວເຮັດໃຫ້ ເພາະວ່າປຸງໄວ້ແລ້ວຮຽບຮ້ອຍແລ້ວນ້ຳ. ໃສ່ໄຂ່ບໍ່? ໂອເຄ. ນີ້ເນາະ ດຽວປ້າບົວຈະໃຫ້ດູໃກ້ໆ ພີ່ນ້ອງ ມາເບິ່ງກັນໃກ້ໆຈ້າ. ນີ້ ພໍເພິ່ນໃກ້ຊິໄດ້ທີ່ ເພິ່ນກໍຊິແຕກປຸກປິກປຸກປິກແບບນີ້ແຫຼະພີ່ນ້ອງ. ນີ້ ແຊບ. ໄວ້ຈັກໜ້ອຍເນາະ. ໂອເຄ ເທື່ອໜ້າ ເທື່ອໜ້າກ່ອນ. ນີ້ພີ່ນ້ອງ ຖືໂອກາດເຮັດໃຫ້ພີ່ໃຫ້ນ້ອງເບິ່ງເລີຍເດີຈ້າເດີ. ເຮົາກະຊິ ຕອນແລກໆ ເຮົາກະເອົາໜັງໝູລົງໄປຂົ້ວອັນໃນກະທະນີ້ລະ ຄົນໃນກະທະ ໄຟອ່ອນໄຟກາງຫັ້ນນະພີ່ນ້ອງ ຄົນຕະຫຼອດເວລາເລີຍພີ່ນ້ອງ ໃຫ້ຄວາມຮ້ອນເພິ່ນທົ່ວເຖິງ ໃຫ້ເພິ່ນລີດນ້ຳມັນອອກຫັ້ນເດ້ພີ່ນ້ອງ. ຄືຕ້ອງໃຊ້ເວລາໄດ໋ ເຮັດແຄບໝູນີ້ຕ້ອງໜີຈາກກະທະບໍ່ໄດ້ເດ້ພີ່ນ້ອງ. ຄົນມາປະມານເຄິ່ງຊົ່ວໂມງຫັ້ນແຫຼະນີ້ ປ້າບົວຈັ່ງໄດ້ມາເປີດຄລິບຖ່າຍໃຫ້ເບິ່ງ. ແຕ່ວ່າຖ້າຢາກເຮັດກໍເຮັດໄດ້ເນາະພີ່ນ້ອງ ເອົາໜັງໝູສົດໆລົງໄປຄົນເລີຍ ລ້າງທຳຄວາມສະອາດແລ້ວຮຽບຮ້ອຍ ຫຼັງຈາກເຮົາຫັ່ນຊິ້ນສ່ຳເຮົາຕ້ອງການຫັ້ນແຫຼະ ພໍຄຳພໍຄຳນະ. ແລ້ວກໍຄົນ ເພິ່ນກໍຊິ ພໍເພິ່ນຮ້ອນ ເພິ່ນກຳລັງລີດນ້ຳມັນອອກ ແລກໆເພິ່ນຊິຕິດໆກັນແດ່ຢູ່ເດ້ພີ່ນ້ອງ ຕິດໆກະທະ ແລ້ວກໍຕິດໆໜັງໝູນະ ເຮົາຈະຄົນຕະຫຼອດ. ພໍເພິ່ນ ລີດນ້ຳມັນອອກໄດ້ທີ່ແລ້ວ ເພິ່ນກໍຊິປະມານນີ້ແຫຼະພີ່ນ້ອງ. ທາງເຈົ້າຂອງຢ້ານບໍ່ໄດ້ຂາຍ ເຮີ້ຍ ປູກໄຮ່ນາດຽວນະ ເພິ່ນຊິລວມ ເພິ່ນກະເວົ້າມາແຕ່ດົນແລ້ວລະ FC ທ່ານໜຶ່ງເນາະ ເພິ່ນວ່າທຳໃຫ້ດູໜ່ອຍປ້າບົວ ເພິ່ນກະອາດຊິຢາກເຮັດກິນໃນຄອບຄົວເຮືອນຊານເພິ່ນເນາະ ເຮັດກິນກັບສົ້ມຕຳອີ່ຫຍັງປະມານນີ້ເດ້ພີ່ນ້ອງ ເຮັດກິນເອງ ບໍ່ຕ້ອງຊື້ເພິ່ນກະໄດ້ເດີ້ນີ້. ຊື້ໜັງໝູມາເຮັດແບບປ້າບົວນີ້ ແຕ່ວ່າສູດປ້າບົວນະ ມັນຊິເຮັດຂ້າມວັນໄດ໋ພີ່ນ້ອງ ບໍ່ແມ່ນວ່າເຮັດມື້ນີ້ແລ້ວໄດ້ກິນມື້ນີ້ໂລດໃດ໋ ມັນຊິໄດ້ເຮັດຂ້າມວັນ ທາງສຽງເພິ່ນແຕກປອກແປກປອກແປກ ເພິ່ນຊິອັນນັ້ນແຫຼະ ຖືວ່າເຮົາເຮັດໄດ້ທີ່ ໜັງເພິ່ນເລີ່ມພອງ ເພິ່ນກໍຊິແຕກເປັນຟອງອາກາດຂຶ້ນປອກແປກປອກແປກປອກແປກຕາມໜັງເພິ່ນເດ້ເນາະ. ກະປ້າບົວຊິທອດໄວ້ປະມານ 80% ພີ່ນ້ອງ ສຳລັບມື້ນີ້ນະ ຄືຊິບໍ່ທັນໄດ້ໃຊ້ເລີຍໃດ໋ ຊິທອດໄວ້ປະມານ 80% ໃຫ້ເພິ່ນອອກເປັນແບບວ່າແຂງໆຫັ້ນນະ ແຂງລະດັບໜຶ່ງ ອັນນີ້ເພິ່ນຍັງນິ້ມຢູ່ເດ້ນີ້ ປ້າບົວຊິທອດໄວ້ປະມານ 80% ແລ້ວປ້າບົວກໍຊິຍົກກະທະລົງ ປົງລົງໄວ້ ພັກໄວ້ໃຫ້ເພິ່ນເຢັນຢູ່ກັບນ້ຳມັນເລີຍເດ້ພີ່ນ້ອງ ແຊ່ເພິ່ນໄວ້ກັບນ້ຳມັນນີ້ເລີຍ ຂ້າມຄືນເລີຍແຫຼະພີ່ນ້ອງ ນີ້ ແລ້ວພໍມື້ອື່ນມານີ້ເນາະ ປ້າບົວກໍຊິມາຕັ້ງນ້ຳມັນໃຫ້ເດືອດໆເລີຍທີນີ້ ແລ້ວປ້າບົວຢາກທອດຊ່ຳໃດ ປ້າບົວກໍຊິຕັກເອົາ ຕັກເອົາໄປທອດເດ້ພີ່ນ້ອງ ນີ້ ອັນນີ້ຄື ເຫັນບໍ່ ຄືກຳລັງແຕກເປັນຟອງນີ້ ແຕ່ບໍ່ທັນໄດ້ທີ່ເດີພີ່ນ້ອງ ແຕ່ວ່າເລີ່ມແລ້ວນີ້ ຄືແຕ່ລະມື້ປ້າບົວຊິທອດຊ່ຳໃດ ປ້າບົວກໍຊິຕັກເອົາລົງນ້ຳມັນເດືອດໆຈັດໆເລີຍເດີພີ່ນ້ອງ ພໍມື້ເປັນມື້ໃໝ່ໄປນະ ພໍນ້ຳມັນເຮົາເດືອດໆຈັດໆນີ້ ເຮົາເອົາແຄບໝູທີ່ເຮົາແຊ່ກັບນ້ຳມັນໄວ້ນີ້ຟູລົງໄປ ເພິ່ນຊິເປັນຟອງພຸດຂຶ້ນມາ ແລ້ວເພິ່ນຊິແບບພອງຫັ້ນເດ້ພີ່ນ້ອງ. ແລ້ວເພິ່ນຊິກອບນານ ບາດນີ້ພໍເຮົາທອດ ເຫັນບໍ່ພີ່ນ້ອງ ແຕກປອກແປກ ປອກແປກ ປອກແປກນີ້ ແຕ່ບໍ່ທັນໄດ້ນີ້ ເຮົາເຄາະເບິ່ງແນວນີ້ບໍ່ທັນດັງແຄກໆໆ ຖືວ່າບໍ່ທັນໄດ້ເດີ ຖືວ່າບໍ່ທັນໄດ້ທີ່ ປະມານນັ້ນລະ 80% ຄືປ້າບົວວ່າຫັ້ນແຫຼະຈ້ະ ແລ້ວກໍພັກໄວ້ກັບນ້ຳມັນຂ້າມຄືນໄປເລີຍເນາະ. ແຕ່ມັນກໍຊິມີຢູ່ເດ້ ສູດເພິ່ນເຮັດເນາະ ສູດບາງຄົນເພິ່ນເຮັດສູດເລັ່ງດ່ວນ ປະມານຊົ່ວໂມງໜຶ່ງໄດ້ຫັ້ນນະ ແຕ່ປ້າບົວລອງເຮັດເບິ່ງແລ້ວບໍ່ຜ່ານຈ້ະ ບໍ່ຜ່ານ ບໍ່ສູ້ສູດນີ້ພີ່ນ້ອງ ສູດແຊ່ນ້ຳມັນຂ້າມຄືນນີ້ ເຮັດຍາມໃດກໍຜ່ານ ຖ້າໜັງໝູໃໝ່ນະ ຖ້າໜັງໝູໃໝ່ໆງາມໆແບບມື້ເຊົ້ານີ້ນະພີ່ນ້ອງ ນີ້ ເພິ່ນຊິແຕກປອກແປກ ປອກແປກຢູ່ຈັ່ງຊີ້ ນ້ຳມັນທີ່ປ້າບົວຄັດອອກ ຈຽວມື້ເຊົ້ານີ້ນະ ນີ້ພີ່ນ້ອງ ໄດ້ເຕັມໝໍ້ໜຶ່ງ ໜັງໝູ 4 ໂລ ໄດ້ນ້ຳມັນໝູປະມານນີ້ ເຕັມໝໍ້ໜຶ່ງ ໝໍ້ດຳໜຶ່ງ ໝໍ້ຕົ້ມຍຳ ແລ້ວກໍຍັງຢູ່ໃນກະທະນີ້ນະ. ປະມານນີ້ ປອກແປກ ປອກແປກ ປອກແປກເນາະ ໄຟກໍຊິໄຟກາງໆເດີພີ່ນ້ອງເດີ ບໍ່ຕ້ອງໃຊ້ໄຟແຮງເດີ ໄຟກາງໆ ແຕ່ບໍ່ຕ້ອງອ່ອນ ຊ່ວງໄລຍະນີ້ນະ ຄືໄຟກາງໄປເລື້ອຍໆ ເລື້ອຍໆ ເລື້ອຍໆ ບໍ່ມີ. 5 ບາດ ມັນຄືໄປເຊົ່າ ມັນເຊົ່າ 5 ບາດ ບໍ່ມີ ອັນ 5 ບາດໝົດແລ້ວ ຕົວດຳນັ້ນ. ນີ້ພີ່ນ້ອງ ພໍໃກ້ເພິ່ນຊິໄດ້ທີ່ ເພິ່ນແຂງນີ້ ຟອງເພິ່ນກໍຊິເລີ່ມຫາຍໄປ ຟອງເພິ່ນກໍຊິເລີ່ມຫາຍໄປເນາະພີ່ນ້ອງ ພໍເພິ່ນເບິດຟອງກໍຖືວ່າໄດ້ທີ່ເດ້ພີ່ນ້ອງນີ້ ນີ້ ຖືວ່າປະມານເພິ່ນແຫ້ງເຕັມທີ່ແລ້ວເນາະ ປະມານ 80% ຄືປ້າບົວວ່າເດ້ພີ່ນ້ອງ. ແຕກຕອບແຕບ ຕອບແຕບ ຕອບແຕບ ສຽງເພິ່ນນີ້ເດ້ພີ່ນ້ອງ. ເຫັນບໍ່? ເຫັນໄໝຄະ? ເຫັນນຳໄໝຄະ? ນີ້ ເພິ່ນກໍບອກປ້າບົວແຕ່ດົນແລ້ວລະ ເພິ່ນວ່າຢາກເຫັນນັ້ນ ປ້າບົວເຮັດແຄບໝູ ແຕ່ປ້າບົວກໍບໍ່ມີໂອກາດໄດ້ເຮັດເນາະ ໄດ້ຖ່າຍໃຫ້ເບິ່ງເນາະພີ່ນ້ອງ. ມື້ນີ້ຖືໂອກາດຖ່າຍເດີ ເບິ່ງເອົາເດີພີ່ນ້ອງ ເບິ່ງເອົາເດີ ແລ້ວກໍໄປເຮັດເອົາລອງເບິ່ງເດີຈ້າ. ນີ້ ເພິ່ນກໍຊິແຕກເປັນຟອງເປັນຟອງແບບນີ້ແຫຼະຈ້າ ນີ້. ແຕ່ວ່າກິນບໍ່ທັນໄດ້ເດີພີ່ນ້ອງ ບໍ່ທັນກອບເດີ ຍັງແຂງຢູ່ໃດ໋ ຍັງໜຽວຢູ່ໃດ໋ນີ້ນະ ປະມານນີ້ນະ. ລໍໃຫ້ເພິ່ນເບິດຟອງສັກພັກໜຶ່ງເດ້ ພໍເພິ່ນແຂງ ເຮົາເຄາະເພິ່ນກໍຊິດັງແຄກໆໆ ເຫັນບໍ່ພີ່ນ້ອງ? ນີ້ ຕອນນັ້ນເພິ່ນເລີ່ມແຕກປອກແປກປອກແປກ ເພິ່ນຍັງຊິນິ້ມຢູ່ໃດ໋ ນິ້ມນຸບໆໆໆ ເຮົາເຄາະກໍບໍ່ໄດ້ຍິນສຽງ. ບໍ່ຕ້ອງຕົກໃຈເດີພີ່ນ້ອງ ເພິ່ນແຕກຕາມທຳມະຊາດຂອງເພິ່ນ ເພິ່ນບໍ່ກະເດັນໃສ່ມືໃສ່ຫຍັງດອກຈ້ະ. ເພິ່ນກໍຊິແຕກເປັນຟອງເລັກໆໆໆຫັ້ນແຫຼະ ແຕ່ວ່າບໍ່ກະເດັນໃສ່ເຮົາດອກເນາະ. ນີ້ ອັນນີ້ຄືສູດຂອງປ້າບົວເດີພີ່ນ້ອງ ບໍ່ແມ່ນສູດຂອງຜູ້ໃດເດີ. ປ້າບົວເຄີຍລອງເຮັດແລ້ວ ລອງເຮັດແບບເບິ່ງໃນຢູທູບຫັ້ນນະພີ່ນ້ອງ ເບິ່ງເພິ່ນເຮັດແບບສູດເລັ່ງດ່ວນບໍ ຫຼືສູດອັນນັ້ນອັນນີ້. ບາງຄົນເພິ່ນກໍມີສູດແບບວ່າ ຂົ້ວໃສ່ນ້ຳເນາະພີ່ນ້ອງ ໜັງໝູສົດໆເນີ້ຍ ຖ້າລ້າງທຳຄວາມສະອາດເສັດແລ້ວ ເພິ່ນກະໄປຂົ້ວໃສ່ນ້ຳ. ປ້າບົວເຫັນຢູ່ ປ້າບົວກະຊິສຶກສາເບິ່ງຢູ່ດອກ. ເພິ່ນກະຂົ້ວທ່ຽວໄປແລ້ວແບບຈົນນ້ຳແຫ້ງນະ ນ້ຳແຫ້ງແລ້ວກະຈັ່ງໃຫ້ເພິ່ນຄ່ອຍລີດນ້ຳມັນອອກ. ແບບນັ້ນກະເຫັນເພິ່ນເຮັດ ຖ່າຍລົງໃນຢູທູບກະໄດ້ຜົນຢູ່ ແຕ່ວ່າບັດປ້າບົວມາເຮັດມັນບໍ່ເປັນຄືຂອງເພິ່ນຫັ້ນນະພີ່ນ້ອງ. ມັນຕິດກັນບໍ່ລຸງທຸງໜັງກະທົງກະທະ ແບບເລະເທະໄປເບິດຫັ້ນເດ້. ມັນບໍ່ຄືເພິ່ນເຮັດຖ່າຍລົງໃນຢູທູບໃຫ້ເຮົາເບິ່ງນະ. ບັດເຮົາມາເຮັດ ບໍ່ສູ້ສູດນີ້ພີ່ນ້ອງນີ້ ບໍ່ສູ້ສູດປ້າບົວເຮັດໂຕນີ້. ຂົ້ວກັນແຫ້ງໆໄປເລີຍເດ້ ຫັ້ນ ລ້າງທຳຄວາມສະອາດເສັດ ກໍເອົາລົງກະທະຕັ້ງໄຟໂລດນີ້ ແລ້ວກໍຂົ້ວຜັດໄປເລື້ອຍໆ ເລື້ອຍໆ ເລື້ອຍໆ ຄົນໄປເລື້ອຍໆ ຈົນເພິ່ນກໍຊິຄ່ອຍລີດນ້ຳມັນອອກ ມັນກໍເລີ່ມມີນ້ຳມັນອອກມາເລື້ອຍໆ ເລື້ອຍໆ ເລື້ອຍໆ. ໂອ້ຍ ລົມ ລົມອີກແລ້ວມື້ນີ້ພີ່ນ້ອງ. ແລ້ວຊ່ວງເພິ່ນກຳລັງຮ້ອນໄດ້ທີ່ ເພິ່ນລີດນ້ຳມັນອອກແລ້ວ ເພິ່ນກໍຊິຕິດແດ່ຫັ້ນແຫຼະ ຕາມທຳມະຊາດຂອງໜັງໝູຫັ້ນແຫຼະເນາະພີ່ນ້ອງ. ເພິ່ນກໍຊິຕິດກັນແດ່ ເຮົາກໍຄົນ ຄົນ ຄົນ ພະຍາຍາມເຄ່ຍ ເຄ່ຍ ເຄ່ຍອອກ ບໍ່ໃຫ້ເພິ່ນຕິດກັນຫັ້ນເດ້. ຄົນໄປສັກພັກໜຶ່ງດອກ ບໍ່ດົນດອກ ແປັບໜຶ່ງ ຊ່ວງເພິ່ນຢາກຕິດກັນນະ. ນີ້ເຫັນບໍ່ ຟອງເພິ່ນກໍເລີ່ມຫາຍໄປ ຫາຍໄປ ຫາຍໄປ ຖ້າເພິ່ນໄດ້ທີ່ ສຽງເພິ່ນກໍຄອກໆໆໆ ແຕ່ຍັງຈ້ະ ປ້າບົວຊິເອົາຈົນເພິ່ນເບິດຟອງພຸ້ນເດີພີ່ນ້ອງເດີ. ປ້າບົວຊິຄ່ອຍເຮັດເພິ່ນໄປຈົນເພິ່ນເບິດຟອງ ຈົນເພິ່ນບໍ່ມີຟອງອາກາດຂຶ້ນມາພຸ້ນແຫຼະນີ້. ແຕ່ວ່າສວຍແລ້ວຈ້ະ ລະດັບນີ້ຖືວ່າສວຍ ເພາະເຮົາເອົາມາທອດລອບສອງນີ້ ເພິ່ນຊິບັກໃຫຍ່ໆເລີຍເດ້ບັດນີ້ພີ່ນ້ອງນີ້. ເຫັນບໍ່ ເຫັນນຳປ້າບົວບໍ່ນີ້? ພີ່ນ້ອງລອງເຮັດເບິ່ງເດີ ລອງເຮັດຕາມສູດປ້າບົວເບິ່ງເດີຈ້າເດີ. ບອກເບິດໄສ້ເບິດພຸງຈ້ະນີ້ ເພື່ອພີ່ເພື່ອນ້ອງເນາະ. ຂະໜາດລູກຄ້າປ້າບົວ ປ້າບົວຍັງບໍ່ໄດ້ບອກໃດ ເຂົາເຈົ້າວ່າເຮັດ ເຈົ້າເຮັດແນວໃດ ອັນເດ. ແລ້ວກໍຊິມີແຕ່ສະເພາະຮ້ານປ້າບົວທີ່ໃສ່ແຄບໝູນີ້ພີ່ນ້ອງ ແຕ່ປ້າບົວບໍ່ໄດ້ໃສ່ຕະຫຼອດ ກໍຢ່າງປ້າບົວເວົ້າຫັ້ນແຫຼະ ຫາໄດ້ກໍຈັ່ງໃສ່ ຫາບໍ່ໄດ້ກໍບໍ່ໃສ່ຫັ້ນນະພີ່ນ້ອງ. ສູດນີ້ຮັບຮອງວ່າເດັດຈ້າພີ່ນ້ອງ. ປ້າບົວຂໍອະນຸຍາດຄົນໄປອີກສັກພັກໜຶ່ງ ຈົນເພິ່ນເບິດຟອງພຸ້ນແຫຼະພີ່ນ້ອງ. ອຳລາພາຈາກເດີຈ້າເດີ ອັບເດດໃຫ້ເບິ່ງຊ່ຳນີ້ລະຈ້າ. ມື້ນີ້ວ່າງພ້ອມ ລູກຄ້າກໍເພິ່ງມີຄົນດຽວພີ່ນ້ອງເອີຍ. ລາພາຈາກແລ້ວຈ້າ ພົບພໍ້ປ້າບົວຄລິບໜ້າເດີພີ່ນ້ອງເດີ. ລອງເບິ່ງເດີ FC ທີ່ວ່າໃຫ້ປ້າບົວເຮັດໃຫ້ເບິ່ງນະ ລອງໄປເຮັດເບິ່ງເດີຈ້າ. ຖ້າໄດ້ຜົນກະເມັ້ນມາບອກປ້າບົວແດ່ເດີຈ້າ ສູດປ້າບົວນະມັນໄດ້ຜົນບໍ່ນະເນາະ. ຈ້າ ໄປແລ້ວຈ້າ ໄປແລ້ວຈ້າ ພົບກັນຄລິບໜ້າຈ້າ. ສະບາຍດີ.